መርሐበ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ምን ድል እንዴ አትሌነ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ክማ ልሙድ ሰልፍ ክሉ አርእስ አክባር። አቅሊም ቅብለት በሐር ቀየሕ ዲብ መሀረጃን 2026 ለቀደመዩ ጽበጥ ተሐመደ። ኤረትርዪን ስካን ስዊድን ዝክረት 50 ሰነት መድረሰት ሰውረት ዐየደው። ዲብ ምዴርየት ዐዲ ቀይሕ ዘርእ ድንሽ ወጂብ እተይ ሰኒ ትረከበ ምኑ። ምን አክባር ካርጅ ህዬ፣ ምጅልስ ወካይል ሸዐብ አምሪከ እግል መጃል ድፋዕ ለነፌዕ 1.15 ትሪልዮን ዶላር እግል ልፍገር ተፈገ። ጅምሁርየት ቻይና ወብሪጣንያ ዕላቀተን እግል ለአተርዳ እግል ልክደማ ክምሰልተን ሐበረየ። እትሓድ አውሮጳ እግል ሸበከት ሐብሬ አምሪከ ጎግል ወሱክ ቀራመት ወደ ዲባ። ምን አርእስ አክባር ተፋሲል አክባር። አቅሊም ቅብለት በሐር ቀያሕ ዲብ መህረጃን 2026 ለቀደመዩ ዕፌ ዓዳት ነባሪ፣ ዕፌ ስወር ወዐፍሽ፣ ክምሰልሁመ አርዛቅ በሐር ወሐርስ ለከምከማ ጽበጥ ምን ቤጽሐት ሐምዴ ረክበ። መስኡል ለጅነት ዓዳት አሰይድ ሱሌማን ዮሱፍ፣ አርዛቅ ዓዳት ቆምየት ትግሬ፣ ሳሆ፣ ዐፈር ወብዳውየት ለወክል 16 ዕፌ፣ ክምሰልሁመ ቆምያት ትግርኛ፣ ትግሬ፣ ዐፈር፣ ብዳውየት ወሳሆ ህዬ መሲቀት ዓዳት ቅዱም ክምሰል ህለ ሐበረ። ዕፌ ስወር ወአርዛቅ በሐር ወሐርስ ክምሰል ለአርኤ ለሸርሐ መስኡል ለጅነት መዕረድ ኡስታዝ ስዒድ ሳልሕ፣ አርዛቅ ስያሐት ናይለ አቅሊም ለለርኤ ስወር ወተማሲል ወተምሳል ሐይዋናት ከደን ወአሳር ገዲማ ክፈል ናይለ ጽበጥ ክምሰልቱ አፍሀመ። ምን ለጅነት ለኢትከተበ ነባሪ አሰይድ ተክለወይኒ ነጋሴ፣ እግል ኩሉ ዕምር ሙጅተመዓት ረሻይዳ፣ ትግሬ፣ ዐፈር ወሳሆ ለከስስ ጽበጥ ቅዱም ክም ሀለ እንዴ ሸርሐ፣ ወራታት በሐር፣ ርዕዮ፣ ሐርስ ወብዕድ ለወክል አሽዓር፣ ሕካያት ወብዕድመ ለከምክም ክምሰልቱ ሸርሐ። መካሪት አብያት ወሕካያት አቅሊም ቅብለት በሐር ቀየሕ እብ ለከስስ አንፋር ልጅነት አሰይድ ጀማል ኑር አሕመድ ወአሰይደ ራየት ዑስማን ዲብ ለሀበው ሐብሬ፣ መናበረት ቆምየት ትግሬ፣ ዐፈር፣ ሳሆ ወራሻይዳ ለለርኤ አብያት ክምሰልሁመ ለትፈናተ በራምጅ ዱሉይ ክም ሀለ አብርሀው። ዲብ ወጠንያይ መህረጃን ኤረትርያ ሰነት 2026 እብ መክተብ አትፋዝዖት ወሐብሬ ውዛረት ድፋዕ ወውዛረት እዕላም ለዳለ ዕፌ ስወር ወዐፍሽ ልትቀደም ሀላ። ለውርስ ንዳል ለአሻረከ ጽበጥ ምን ሰነት 1970ታት እስክ አምዕል ሕርየት ክዳማት ለህይብ ለዐለ ራድዮታት፣ ዲብ መደት ንዳል ውሕዳት ሕክምና ልትነፈዐ እቡ ለዐለያ ለትፈናተ አላት፣ እብ ህግያታት ትግርኛ ወዐረብ ለትዳለ መጀላት ወአክትበት ክምሰልሁመ መትባገሰ አለት ሙሲቀት ቅዱም ህላ። እምበል እሊ፣ መሻክል ጠቢዐት ወእብ ሚን አድም ለትጠወረ እንዴ ተዐዴከ ዐፍሽ እስክ ውሕዳት እግል አብጽሖት ለተሐለፈ ሓላት፣ ዲብ አምጽኦት ሕርየት ወሐሸሞት ስያደት ለጀረ ምስትንክር ክምሰልሁመ፣ ዲብ ዐመር ወጠን ልሸቅል ህለ በራምጅ ለለርኤ እብ ተምዊል ወተስዊር ለዳለ ጽበጥ ክፈል ናይላ ዕፌ ቱ። ነፈር መክተብ አትፋዝዖት ሐብሬ ውዛረት ድፋዕ ሻብ መትከል የማኔ እግል ኤሪና እተ ቀደመ ሐብሬ፣ ለቅዱም ለህለ ጽበጥ ዲብ ለትፈናተ አቅሳም ናይ ውዛረት ድፋዕ እንዴ ተሐፈዘ ለጸንሐ፣ ለስወር ህዬ ምስል ውዛረት እዕላም መዓውነት እንዴ ገብአት ለትቀደመ ክምሰልቱ አብርሀ። ቤጽሐት ዲብለ ቀደመው ረአይ፣ ለቅዱም ሀለ ጽበጥ ዲብ መደት ንዳል እግል ሕርየት ለዐለት አላት ዲብ አምጽኦት ወሕፍዘት ሕርየት ለተሐለፈ መጋብሀት እግል ልፍሀሞ ክምሰል ሰደዮም ሐቆለ ሸርሐው፣ ዲብለ መጽእ አጅያል እግል ልትዐዴ ዲብ ደማነት ለበ አካን እግል ልትሐፈዝ ትፋነው። ኤረትርዪን ስካን ስዊድን እት ዮም 22 ጁላይ ዲብ ስቶክሆልም 50 ሰነት መትአሳስ ዝክረት ደሀቢ ኢዮቤል መድረሰት ሰውረት ዐየደው። ለእብ መሕበር ለትከምከመው አንፋር መድረሰት ሰውረት ወምናድሊን ለሐድረው፣ ክምሰልሁመ ዐዘመት ለገብአት እሎም ለሻረከው ዲብ ዐደት፣ ሰፊር ኤረትርያ ዲብ ጅምሁርየት ኢጣልያ፣ መትሐርካይ ሰፊር ዲብ ስዊድን አሰይድ ፍስሐጽዮን ጴጥሮስ ለዒድ እብ ለከስስ ሸርሕ ሀበ። መስኡል መመቅረሓይት ለጅነት አዕያድ ወጠን ዲብ እስካንዲኔቭያ አሰይድ አለም ተክለገርጊስ ህዬ፣ ዲብለ በርናምጅ ለሻረኩ ወሙባሽር ዲባ ለትጠለቀ መለታብዐው አሰናይ ናይለ እትለ አብጽሔና ሐቆለ ቤለ፣ በርናምጅ ዝክረት መትአሳስ መድረሰት ሰውረት እግል ልትዐወት ጅህድ ለወደው ሐመደ። ዲብለ መናሰበት ጀብሀት ሸዕብየት እግል ዲሞቅራጥየት ወዐዳለት ኤረትርያ ወቀሎት አምር ምህም መጃል ተጥዊር እብ ኩሉ ጀዋንብ ክምሰልቱ ፈሀም እንደ ትረከበ፣ ምህሮ እግል መንፈዐት ገቢል ለትብል መባደረት እንደ ነስአት፣ በርናምጅ አብድዮት ቅዌት ወምህሮ አካዳምየት እግል ልትመደድ ለወድዩ ጅህድ እብ ለከስስ ሸርሕ ቀድም እት ሀላ፣ መትአሳስ መድረሰት ሰውረት እትሊ መጃል እሊ ዲብ ታሪክ ዐባይ አካን ክምሰል ጸብጥ አርሀ። ለዓዳት መትአሳስ መድረሰት ሰውረት ለዐላ መታክል ለተሐለፈ መጋባት ለለሓከ ጽበጥ ከሊማት ሸሃደት ደራሰ መድረሰት ሰውረት ለዐለው፣ ክምሰልሁመ ወራታት ደራሰ ወዶር ሙደርሲን ወመስኡሊን ለለዐፌ ስወር ለከምከመ ዐላ። መሻርከት እብ ጀህቶም፣ መድረሰት ሰውረት መድረሰት አደብ፣ ወጠንየት ወምራድ ወንዳል ክምሰል ዐለት ለፈግረት ህዬ፣ ለፍገሪተ ህዬ ዮም ዲብ ኩሉ ደረጃት ትትርኤ ክምሰል ህሌት ሸርሐው። ዲብ ምዴርየት ዐዲ ቀይሕ ዲብ ሐልፋ ስስ ወሬሕ እብ ሰብ መሰል ሰኔት ላቶም ሐረስቶት ዲብ 20 ሄክታር ለተዐመረ ዘርእ ድንሽ ወጂብ እተይ ሰኒ ትረከበ ምኑ። እሊ እት ወሬሕ ኦክቶበር ሰነት 2025 ወወሬሕ ፌብርዋሪ ሰነት 2026 ዲብ እዳረት ዳሕያት ተኮንዳዕ፣ ማእለውያ፣ መንደፈራ፣ ሐይነባ ወአውሁኔ እግል 36 ሐረስታይ ለተሀየበ 402 ኩንታል ካልኣይ ጂል ኤሌክትራ 5226 ኩንታል እተይ ትረከበ ምኑ። በዐል መቅደረት ዐማር ሐምሎ ፍሬታት አሰይድ መንግስትአብ አርአያ፣ ሕኩመት ለሐረስቶት ምን ዐዳገ ለህለ ዐውል 25 ምእታይት እንደ ወሰከት ክምሰል ትትዛበ ምኖም እንደ ሐበረ፣ ዲብ መክዘን ምነ አተ ዘርእ ለ645 ኩንታል እስክ ምዴርየት ሰገነይቲ፣ ሰንዓፌ፣ ደቀምሐረ፣ መንደፈረ ወዐዲ ኳላ ክምሰል ትነድአ ሐበረ። ዘርእ ድንሽ ወጂብ ምስል መትላማት ዲብ ዘይድ ገይስ ክም ሀላ እንደ ሐበረ፣ ለትረከበ እተይ እግል ክዳማት ዘርእ ዲብ መዲነት ዐዲ ቀይሕ ምን ለህለ አርበዕ መክዘን ክምሰል ልትከዘን አብርሀ። መስኡል ሐርስ ዲብላ ምዴርየት አሰይድ ዮሐንስ ክፍለማርያም እብ ጀህቱ፣ ፈሀም ወመትነፈዖት አትባዝሖት ዘርእ ድንሽ ምናዕ ህለዩ እግል ልዕቤ እብ ደረጀት ምዴርየት ለከድም መሕበር ክምሰል ቄመ አትአመረ። ዲብ ምዴርየት ዐዲ ቀይሕ እት ሰነት 2017 እብ ኦሮት ሐረስታይ ጀርበ ለገብአ እግሉ ዘርእ ድንሽ ወጂብ፣ እትለ መደት እለ ዝያድ 75 ሰብ መሰል ሰኔት ላቶም ሐረስቶት ልትነፈዖ እቡ ክምሰል ህለው ሰብ መቅደረት ሸርሖም። እብ ጀህት ብዕደት ውዛረት ሐርስ ዲብ ምዴርየት ዐዲ ቀይሕ 80 ኩንታል ዘርእ ሽንራይ ወጂብ እብ ንእሽ ወመክስባይት ቅጥዓት ገርሀት ዲብ 114 ሄክታር እግል ልዘረእ፣ ዲብ ስስ እዳራት ዳሕየት ለህለው 530 ሐረስቶት እብ ዐውል ረኪስ ክምሰል ተሀየበው በዐል መቅደረት ንእሽ ወመክስባይት ገርሀት አሰይድ ተስፉ ጠዓሜ አፍሀመ። እት አቅሊም ምግብ ዲብ ሰዳየት ምህሮ ናይ ከረም ክምሰል ሙደርሲን ሸቁ ለጠንሐው ደረሳ አትናያት ገብአ እግሎም። ተፋሲል ናይ እሊ ከበር እሊ ምን መንሱር ዑስማን። እብ መሕበር መትሰዳዳይ አወላይት ደውረት ክድመት ወጠን ፈርዕ ምህሮ አቅሊም ምግብ ገብእ ለጸንሐት ሰዳይት ምህሮ ክም መደርሲን ሸቁ ለጸንሐው ደረሳ ማሌ 22 ጁላይ አትናየት ገብአ እሎም። መስኡል መሕበር መትሰዳዳይ አወላይት ደውረት አሰይድ ጀማል ሳልሕ ዲብ ለቀደመዩ ሸርሕ፣ ለበራምጅ ለዲብ አድረሶት ሸቁ ለጸንሐው ወሳዋ እንዴ ትደረው ንቃጥ ሰኒ ለአምጸአው ክምሰልሁመ፣ አዜ ለልትደረው ደረሳ ወመደርሲን እግል አትናያት ወአትአማር ለአማማ ክምቱ ሸርሐ። እት ሰነት 2022 ለአንበታ በርናምጅ እግል ልትወሳዕ ጅህድ ትሩድ ገብእ ክም ጸንሐ ለሐበረ አሰይድ ጀማል፣ እሊ ዐደድ ደረሳ ምን ሐድ 400 ዲብ ዝያድ 20,000 ክም ወቀለ እንዴ ሸርሐ፣ ዲብ ሕሳብ ወእንግሊዝ ሕዱድ ለጸንሐ ምህሮ፣ ህግየ እም ወድሩስ ወጠንየት ክም ወሰከ ዲቡ አብርሀ። ወራታት ምህሮ እምበል ሰዳይት መሻረከት መጅተማዕ ወጀሃት ሕኩመት እግል ልትዐወት ክም ኢቀድር ለሸርሐት ወዚረት ተዕሊም ዶክተር ሐሊመ መሐመድ እብ ጀሀታ፣ እብ መሕበር መትሰዳዳይ አወላይት ደውረት ክድመት ወጠን ለትነሰአት መባደረት ምህም ሰበት ተ፣ አስክ እላ ለገብአ በራምጅ ጌማም እንዴ ገብአ እሉ፣ እብ ለትወቀለ እግል ለአተላሌ ክም ልትከደም አብርሀት። ቃይድ አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሃንስ እብ ተረቱ፣ ለበርናምጅ ዶር ሸባብ ዲብ መጅተማዕ እግል ልትወቀል ክምሰልሁመ፣ ምህነት አድረሶት ቃልየት ክምተ ፈሀም እግል ልስበቅ መጃል ለለአጠፍሕ ክምሰልቱ ሐቆለ ሸርሐ፣ እብ መሕበር መሰዳዳይ አወላይት ደውረት ክድመት ወጠን ወሰብ ሽርከቶም ገብእ ለጸንሐ በራምጅ፣ ውዛረት ተዕሊም እንዴ አስተለመቱ እግል ትሽቀ እቡ ለትነሰአት ምስዳር ሐመደ። ዲብ ለኢናስብ መካሪት አርድ ወኢመትካምካም ደገጊት ዲባ ልትሀየብ ክዳማት እብ ዓመት፣ ዲብ ክዳማት ዓፍየት ህዬ እብ ፍንቱይ መታክል ሰበት ቱ፣ ሸዐብ ዲብ ላልጥዕም አካን እግል ልትከምከም መስኡል መርከዝ ዓፍየት ሸጋሊ ምዲርየት አስማጥ ነርስ ኢብራሂም ጅምዕ ተሐሰበ። መርከዝ ዓፍየት ሸጋሊ ዲብለ ድዋር ሐል አሳሲ ሰበት አምጸአ፣ ዲብ መአሰሳት ዓፍየት ለልትፈረጀ እማት ዐደደን እብ ሐድ 10.5 ምእታይት መታብዐት ቀደሞት ውላደት ለወድያ ዐመሲ ህዬ እብ 17.7 ምእታይት ዐቦት ምንመ አምጸአ፣ ልሳዕ ክዳማት ለኢበጽሐ ዲቡ ድዋር ሰበት ሀለ። ፍንጡራት ለህለያ ደገጊት ናይ መትከምከም በርናምጅ እብ ለትወቀለ እግል ልትከደም ዲቡ ትፋነ። ሸዐብ አብሳር መዳፍዐት ሕማም መላርየት ፈዛዐት ሰበት ረክበ፣ ዐደድ ዐደዮ ምን ተሐት ባሕ ድሩይ ክምሰል ሀለ ለሐበረ ነርስ ኢብራሂም፣ መዕያ ለአሰሰ ነደፈት ድዋር እግል ትትአከድ እብላ ገብአ ጅህድ ለመትመዳድ 85 ምእታይት ባጽሕ ክም ሀለ አፍሀመ። እት ደንጎበ እብ ደረጀት ሙጅተማዕ ለትነሰአት መባደረት ለመርከዝ ጣቀት ጸሓይ ሰበት ገብአ እግሉ፣ መትመዳድ ፍድይት ዲበ ምን 5 ሰነት ወተሐት ለዐማርም አጀኒት 100 ምእታይት ክምሰል በጽሐ ሻርሐ። ዲብ ወርሕ ጁላይ ሰነት 2022 ለትፈተሐ መርከዝ ዓፍየት ሸጋሊ፣ ደገጊት ሐዋጺ፣ ሸጋሊ፣ አክዋር፣ አስማጥ፣ ኡሽ ወምልምልታ ክዳማት ለህይብ ሀለ። ዲብ መዲነት ድባርዋ እበ ለህሌት እግሎም ውህበት እግል መደት ስስ ወሬሕ እብ ፍዕል ወነዘር ተእሂል ምህነት ለነስአው 31 አንሳት ለብእቶም ሰዓ ሸባባት እት ዮም 18 ጁላይ ደሐረው። ለተእሂል ቴክኖሎጂ ኮምፒውተር፣ ዓም ኤሌክትሮኒክስ፣ ቪድዮ ኤዲቲንግ፣ ስወር መትሐርክ ወቪድዮ፣ ወቲድ አላት ጣቀት ጸሓይ ወመዲድ ክጡጥ ኤሌክትሮንየ ለከምከማ ቱ። ዲብለ መናሰበት ዲብ መደት ንእሽናከ መጥመጦር ድሩስ አካዳምየት ለትነስኡ ድሩስ ምህመት ዲብለ ለመጽእ ወክድ ሴድያይ ሰበት ቱ፣ እብ ለትወቀለ እግል ልትከደም ዲቡ፣ ደረሰ ህዬ እብ ሽቅል እግል ልጠውሩ ፊነት ቀደመት። ሓይሳም ሙተቅብለትና አክባር ቀበት ዐድ ዲብል እንደ አትመምና፣ አዜ ዲብ አክባር ካርጅ እግል ንትዐዴ ቱ። ምጅልስ ወካይል ሸዐብ አመሪከ በህለት ኮንግረስ፣ እሰነት 2027 እግል መጃል ድፋዕ ለገብእ 1.15 ትሪልዮን ዶላር እግል ልፍገር አተፈቀ። አንፋር ምጅልስ እት ዮም 22 ጁላይ ዲብለ ወደው እጅትማዕ ለይማም 216 እብ 212 ሶት ክምሰል ሓለፈው እሙር ህላ። ርኢስ ዶናልድ ትራምፕ ለትመጽእ ሰነት እግል መጃል ድፋዕ 1.5 ትሪልዮን ዶላር እግል ልፍገር ይማም ክምሰል አፍገረ ልዘከር። ለዐበ ክፋል ናይለ ሚዛንየት ጥውር ጽዋር እግል ልፍሬ፣ እግደ ህዬ ጥውር ሚሳይላት ወጣይራት ሐርብ እግል ጠወሮት ክምሰል ልውዕል ልትሐበር። ሚዛንየት ድፋዕ አምሪከ እት ክል ሰነት እት ወስክ መጽእ ክምሰል ህሌት ለለሐብር ተቃሪር፣ እተ ሐልፈት ሰነት ዝያድ 950 ቢልዮን ዶላር፣ እትለ ሰነት ጎነ ህዬ ዲብ ሐድ ዎሮት ትሪልዮን ዶላር ክምሰል ትዋቀረት ለአፍህም። ሐርብ ዩክሬን ወኢመስኩበት መንጠቀት ምግባይ ምፍጋር ጸሓይ ምን አግደ አስባብ ወሰኮት ሚዛንየት አምሪከ ክምሰልቱ ሰብ መቅደረት ለሐብሮ። ምን ሰነት 2022 ዲብ ዩክሬን ዝያድ 75 ቢልዮን ዶላር ለትትዋገም ሰዳየት ዐስከርየት ለነድአት አምሪከ፣ ምን ደንጎበ ናይለ ሐልፈ ወርሕ ፌብርዋሪ ድድ ኢራን ዲብለ ትወድዩ ለህሌት ፊራሮ ህዬ ሐድ 38 ቢልዮን ዶላር እፍግርት ህሌት። ጅምሁርየት ቻይና ወብሪጣንያ ፈርገን እግል ልጭበብ ዕላቀተን እብ ኩሉ ጀዋንብ እግል ለአተርዳ እግል ልክደማ ክምሰልቱ ሐበረያ። እለ ተሐበረ ውዘራእ ካርጅየት ክልኤ ለደውለት መጥመጦር ወዕላ ውዘራእ ቀደይ ካርጅ ድወል አስያን ዮም 23 ጁላይ ዲብ ፊሊፒንስ ዲባ ወደው ህድግ ቱ። ክልኢቶም ውዘራእ ዲብ ህድጎም ደውላቶም ዲብ መጃላት ተጃረት፣ ዓፍየት፣ እትሳላት ወብዕድ ለጸንሐ መትሰዳዳይ እግል ለአውሰዐ ክምሰልቱ ሐበረው። ብሪጣንያ ዕላቀት ተጃረት ክልኤ ለደውለት እግል ትተረድ፣ እግል ሸሪካት ናይ ደውለቱ መጃል እግል ተአጥፍሕ ወዚር ካርጅየት ቻይና ዋንግ ዩ ተሐሰበ። ቻይና ወብሪጣንያ ሰነት 2025 ዝያድ 134 ቢልዮን ዶላር ለልትዋገም መባደለት ተጃረት ክምሰል ወደያ ተቃሪር ለአፍህም። እምበል እሊማ፣ ውዘራእ ካርጅየት ቻይና ወብሪጣንያ ዲብ ቅደይ ናይ መንጠቀት ወእዲነ እብ ዓመት፣ ዲብ ሓለት ዩክሬን ወመንጠቀት ምግባይ ምፍጋር ጸሓይ ህዬ እብ ፍንቱይ ሀድገው። እትሓድ አውሮጳ እግል ሸበከት ሐብሬ አምሪከ ጎግል እብ አንቀሶት ደማነት ወኪደት ቀዋኒን ተጃረት ሐድ ኦሮት ቢልዮን ዶላር ወሱክ ቅራመት ቀረረ ዲቡ። ለመአሰሰት ዐዳጋታት እግል ትብሐት ወእተዩ እግል ልብዛሕ በረ ምን ቃኑን ከድም ክምሰል ጸንሐት ሸክወት እንደ ቀደማቱ ለእትሓድ ምስዳር ለነስአ ዲበ። ምናተ ሸበከት ሐብሬ ጎግል ለሸክወት ረፍዳዩ። እትሓድ አውሮጳ እተ ሐልፈ 10 ሰነት ለሸበከት እለ እብለ ትሸቢ ሸክወት እብ ዓመት ዝያድ 11 ቢልዮን ዶላር ቀራመት ክምሰል ወደ ዲበ ተቃሪር ለሐብር። ለሸበከት እሰነት 2024 ሐድ 350 ቢልዮን ዶላር፣ እሰነት 2025 ህይ ዝያድ 400 ቢልዮን ዶላር እተይ ክምሰል ረክበት ለትሐበር ሀላ። እትሓድ አውሮጳ ወራታት ጎግል እብ እህትማም ውቁል ታብዑ ክምሰል ሀላ እንደ ሐበረ፣ እለ ሸቢ አክጠኣት እግል ኢልጅሬ ሐዘረ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም እንደቢ አርእስ አክባር እብ ድግማን። አቅሊም ቅብለት በሐር ቀያሕ ዲብ ማህረጃን 2026 ለቀደመዩ ጽበጥ ተሐመደ። ኤረትርዪን ስካን ስዊድን ዝክረት 50 ሰነት መድረሰት ሰውረት ዐየደው። ዲብ ምዴርየት ዐዲ ቀይሕ ዘርእ ድንሽ ወጂብ እተይ ሰኒ ትረከበ ምኑ። ምን አክባር ካርጅ፣ ምጅልስ ወካይል ሸዐብ አምሪከ እግል መጃል ድፋዕ ለከድም 1.15 ትሪልዮን ዶላር እግል ልፍገር አተፈቀ። ጅምሁርየት ቻይና ወብሪጣንያ ዕላቀተን እግል ለአተርዳ እግል ልክደመ ክምሰልቱ ሐበረያ። እትሓድ አውሮጳ እግል ሸበከት ሐብሬ አምሪከ ጎግል ወሱክ ቅራመት ወደ ዲባ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያሙ ለዐለ አክባር ዲብ ልታም ሀላ ወደሐን መዩ።